ଆପଣମାନେ ଏବେ ବି ସେ ଛୋଟ ଦିନର ଡବା ମେଥଡରେ ଏଲସିଏମ୍ କରୁଛନ୍ କେଁ? ଯଦି ହଁ, ତାହେଲେ ଇ ମେଥଡ ଦେଖୁନ୍, ବହୁତ ବଡ଼ରୁ ବଡ଼ ନମ୍ବରକେ ବହୁତ ସହଜ ଉପାୟରେ କରିପାରବେ। ଦେଖ, ନମ୍ବର 1ରେ ଅଛେ 12, 15, 20 ଆଉ 30, 60ର ଲସାଗୁ କେତେ? ପହେଲା ଯେନ୍ ବଡ଼ ସଂଖ୍ୟା ଥିବା ସେଟାକେ ରାଉଣ୍ଡ କରିଦେବେ, ଆଉ ବାକି ସଂଖ୍ୟାକେ 60 ସହିତ କାଁ କରବେ? ଡିଭାଇଡ କରିଦେବେ। 12 ପଞ୍ଚା 60 ହଉଛେ, 15 ଚଉ 60 ହଉଛେ, 20 ତିରି 60 ହଉଛେ, 30 ଦୁଣା 60 ହଉଛେ, ସବକେ ସବ୍ କଟି ଯାଉଛେ। ତ ଇନର ଲସାଗୁ ହେଇଯିବା 60 ହେଇଯିବା। ବୁଝି ହେଲା କି ନି ଏତ୍କି? ଆଉ ଗୋଟେ ନମ୍ବର ଦେଖ, 12, 15, 18, 20 ଆଉ 60ର ଲସାଗୁ କେତେ ପଚରିଛେ। ପହେଲା କାମ କର୍ମା, ଯେନ୍ ସଂଖ୍ୟା ଅଛେ, ସେ ସଂଖ୍ୟାର ବଡ଼ ସଂଖ୍ୟା ଦେଖମା। ଇନର ବଡ଼ ସଂଖ୍ୟା କେନ୍ଟା? 60 ଅଛେ, ଓକେ। ତ କେନ୍ କେନ୍ଟା ଇନେ ଡିଭାଇଡ ହଉଛେ ଦେଖମା। 12 ପଞ୍ଚା 60 କଟିଗଲା, 15 ଚଉ 60 କଟିଗଲା, 20 ତିରି 60 କଟିଗଲା, 18 କଟବା କେ? ନାଇଁ କଟେ। ତ 18ର ଫ୍ୟାକ୍ଟର ନେମା। ଇଟା କାଁ କର୍ମା? 6 ତିରି 18। ତ 6 ଦଶା 60 ହଉଛେ, ତ 10 ଆଉ 3ରେ କିଛି କମନ ଅଛେ କେ? କମନ ନାଇଁ ନା। ତ ଆମେ 3କେ ଇନେ ଗୁଣନ କରିଦେମା, 60 ତିରି କେତେ ହେଇଯିବା? 180 ହେଇଯିବା। ସେନ୍ତା 2, 3, 6, 9, 15, 18ର ଲସାଗୁ କେତେ ହେବା? ଇନେ ବଡ଼ ସଂଖ୍ୟା କେନ୍ଟା? 18। ତ ବର୍ତ୍ତମାନ ଦେଖମା କେନ୍ କେନ୍ଟା କଟୁଛେ। 2 ନୁଆ 18 କଟିଗଲା, 3 ଛଅ 18 କଟିଗଲା, 6 ତିରି 18 କଟିଗଲା, 9 ଦୁନେ 18 କଟିଗଲା, 15 କଟବା କେ? 15 ନାଇଁ କଟେ। ଏଟାର ଫ୍ୟାକ୍ଟର ନେମା, କେତେ ହେଇଯିବା? 3 ପଞ୍ଚା 15। ତ 3ରେ କାଁ ହଉଛେ? 3 ଛଅ 18 କଟି ଯାଉଛେ, 2 ଲଗେ ଭିତରେ କମନ କିଛି ନାଇଁ ନା, ତ 18 ଗୁଣନ 5 କରିଦେମା, ଇନର ଆନ୍ସର ବାହାରବା 18 ପଞ୍ଚା କେତେ ହେଇଯିବା? 90। ତ ଆପଣମାନେ 10, 12, 15, 20, 24, 30, 60ର ଲସାଗୁ କେତେ ହେବା, କମେଣ୍ଟ ବକ୍ସରେ କମେଣ୍ଟ କରୁନ୍। ଆଉ ଯଦି ଇନଫରମେସନ ଭଲ ଲାଗଲା, ନିଶ୍ଚିତ ଭାବେ କମେଣ୍ଟ କରବେ, ଚ୍ୟାନେଲକେ ସବସ୍କ୍ରାଇବ କରବେ। ଧନ୍ୟବାଦ।